ໄມສູງຄ່າ, ມື້ນີ້ເປັນວັນທີ 4 ເດືອນທັນວາ 5 ປີ 2026 ໃນຕອນນີ້ຂ່າວສາຍໝໍຫອມມີຂ່າວສາມຕອນທີ່ມາເປີ້ນເຜົາຄ່າ. ຕອນທີ 1 ພ້ອງຫຼວງຝ່າຍແຮງການຫຼວງປອງຈຶ່ງເມືອງໄທ ສັ່ງກວດທັດແຮງການເຈີອັນອຳຈອມໝາຍມີປັດປື້ນໂຕເມືອງ. ຂ່າວທ່ຽງຕອນໜຶ່ງຄ່າ ມີລອງຕິ່ງຍອບໄລ່ກ້ນເຈີອັນຮ່າງຮຽນທີ່ເອົາລົດເຄື່ອງຂ້າມເຂົ້າມາຕາງຝັ່ງເມືອງໂຮມຕຸມທີ່ຝັ່ງໂຂງ. ຂ່າວທ່ຽງຕອນໜຶ່ງຄ່າ ອັນນີ້ກໍຕິ່ງຍອບໄລ່ກ້ນເຈີອັນຮ່າງຮຽນທີ່ເອົານ້ຳມັນໃນເຂົ້າມາຕາງຝັ່ງເມືອງໂຮມຕຸມໃນຄ່າ. ອອນຕາງເປີ້ນໃນເຕກໍເຮົາມາຖ່ອມດ້ວຍຂ່າວໂຫໃນອອນຕາງຄ່າ. ເມື່ອວັນທີ 3 ເດືອນທັນວາ 5 ປີ 2026 ໃນມີຂ່າວງາວອອກມາວ່າ ນາຍຈຸນພັນ ອະມອນວິວັດ ພ້ອງຫຼວງຝ່າຍແຮງການຫຼວງປອງຈຶ່ງເມືອງໄທ ໄດ້ອອກຂໍ້ສັ່ງໃຫ້ຜູ້ມີປຸນພອນຝ່າຍກ່ຽວຂ້ອງ ໃຫ້ມີລວງກວດທັດແຮງການເຈີອັນອຳຈອມໝາຍມີປັດປື້ນໂຕເມືອງໜັງເຄັ່ງໆແຂງໆໃນຄ່າ ເປີຕາໃຫ້ມີລວງກຸ້ມກຳ ປະຍໍກໍເອົາຕາງຜິດກ້ນເຈີອັນອຳຈອມໝາຍມີໜັງເຕໆວ່າໆ ເຮັດຈັ່ງໃດຄ່າ. ເລີເຊນັ້ນໃນກໍປ່ອງລຽງເຖິງ ພໍ່ລ້ຽງນາຍຈ້າງ ເຈົ້າການເຈົ້າງານ ເຈົ້າຂອງຄອມພານີ ໂຄງການໂຮງງານ ແລະ ພີ່ນ້ອງແຮງການຢານເມືອງເຈີອັນເຂົ້າມາເຮັດການທີ່ໃນເມືອງໄທນັ້ນ ໃຫ້ໄດ້ຮູ້ລວງປັກເປິງເສຍກໍ ຕື້ກຳເຮັດຈອມໜັງປັກເປິງ ອັນຕຳວາງໄວ້ນັ້ນ ເຮັດຈັ່ງໃດອໍ. ຕາງຝ່າຍຜູ້ມີປຸນພອນຫ້ອງການຫຼວງຝ່າຍຈັດຫາການງານໃນກໍລາດວ່າ ຕາງຫ້ອງການຫຼວງຝ່າຍຈັດຫາການງານນັ້ນ ໄດ້ຮັບເອົາຂໍ້ຄວາມສັ່ງອັນລຸກມາທີ່ພ້ອງຫຼວງຝ່າຍແຮງການເສຍກໍ ໄດ້ສັ່ງການໃຫ້ຫ້ອງການຫຼວງຝ່າຍຈັດຫາການງານເຈຕອນໃດເຈຕອນນັ້ນໆ ແຕ່ຂັບຂຶງການກວ່າວ່າເຮັດຈັ່ງແນວຄ່າ. ລອງຕາງທີ່ອັນເຕແຕ່ຂັບຂຶງກວ່າໃນເຕກໍໄດ້ຕາງຝ່າຍຜູ້ມີປຸນພອນເຂົານັ້ນ ເຕກວດທັດລວງເຮັດການແຮງການຢານເມືອງ ມັນຈຶ່ງໜັງວ່າແຮງການໃນເຈີອັນເຮັດການໄວ້ຢູ່ເຈີນັ້ນໆ ຈອງມີໄຫວຂວ້າງເຮັດການ ຫຼື ສັງວ່າມີໃນກໍ ຈື່ບໍ່ເລັ່ງນາຍຈ້າງ ແລະ ພື້ນທີ່ເຮັດການອັນຕຽມໄວ້ທີ່ໃນວັດໄຫວ ແລະ ອັນເຮັດການໄວ້ຢູ່ນັ້ນ ຈອງມັນແມ່ນກັນ ຫຼື ແຮງການອັນເຮັດການໄວ້ຢູ່ນັ້ນ ຈອງເຮັດການຈອມໜັງໜ້າການຕາງານອັນເຈົ້າເກົ່າມີສູນໄລເຮັດນັ້ນ ຫຼື ໄລເຈີໃນ ເລີເຊນັ້ນໃນກໍເຕເຕີເຄັ່ງຂຽງປາລວງເຮັດອອກປັນໄຫວຂວ້າງເຮັດການທີ່ແຮງການໃນຄ່າ. ຍ້ອນກໍເປີມີລວງໄວ້ໃຈວ່າໂກກົ້ນຕ່າງວັນຕ່າງເມືອງໃນເອົາຕື້ຕາງອັນໃນເຫຍກໍເຮັດອະສັງວ່າເປັນແຮງການຢານເມືອງໃນເສຍກໍມາເຮັດໄຫວແຮງການເຮັດຈັ່ງໃດອໍ. ປະຍໍກໍໄດ້ມອບໜ້າທີ່ປຸນພອນເຖິງຜູ້ມີປຸນພອນຝ່າຍກ່ຽວຂ້ອງໃນພື້ນທີ່ຫຼາຍພື້ນທີ່ນັ້ນ ຕອນໃດຕອນນັ້ນ ໃຫ້ໄດ້ໄວ້ໜັກປັກໃຈລອງໃນເສຍກໍຂັບຂຶງການກວ່າວ່າເຮັດຈັ່ງໃດຄ່າອໍ. ແລະ ສັງວ່າແຮງການຢານເມືອງກໍຫຼາຍທີ່ອຳມີໄຫວຂວ້າງເຮັດການເສເຮັດການ ອຳນັ້ນກໍເຮັດການອັນເຈົ້າເກົ່າອຳມີສູນໄລເຮັດ ເພາະວ່າໃນຈຶ່ງໃນແຮງການກ້ອນນັ້ນຄ່າ ເຕຍາເອົາຕາງຜິດ ໝາບໄໝເງິນ 5000 ຕໍ່ເຖິງ 50,000 ວາດ ປະຍໍກໍເຕຍາເອົາໂຕສົ່ງປອກຄືນເມືອງໂຮມປາເຖິງແຮ່ຫ້າມ ອຳປັນຍ້ອນໄຫວຂວ້າງເຮັດການຕາຄາວຕາງ 2 ປີ. ຕອນຕາພໍ່ລ້ຽງນາຍຈ້າງຄອມພານີໂຄງການໂຮງງານທີ່ອັນຈ້າງແຮງການອຳມີວັດໄຫວ ອຳນັ້ນກໍປັນແຮງການເຮັດການອັນອຳມີສູນໄລເຮັດນັ້ນ ເພາະວ່າໃນຈຶ່ງເຕຈ້າງຍາໝາບໄໝ 10,000 ຕໍ່ເຖິງ 100,000 ວາດຕໍ່ແຮງການໜຶ່ງກໍ ສັງວ່າເຮັດຜິດຮຽວເຮັດຜິດທ່ຽງ ເພາະວ່າໃນຈຶ່ງໃນເຕຈ້າງຍາໂຕຕາມຄອກ 1 ປີ ໝາບໄໝເງິນ 50,000 ເຖິງ 200,000 ວາດຕໍ່ແຮງການໜຶ່ງກໍ ປະຍໍກໍເຕຍາແຮ່ຫ້າມອຳປັນຈ້າງແຮງການຢານເມືອງໃນຕາຄາວຕາງ 3 ປີໃນອໍ. ອໍຄ່າ ແຄບຫາງອັນພີ່ນ້ອງຄ່າໄດ້ຫັນຢູ່ພ້ອງຍາມມື້ຫຼຽວໃນເປັນພ້ອງຫຼວງຝ່າຍແຮງການກໍໃໝ່ໃນຄ່າອໍ. ລູກທີ່ຂ່າວງາວໂຫໃນເສແລ ກຳໃນເຮົາຄ່າມາຮັບຖ່ອມດ້ວຍຂ່າວທ່ຽງຕອນໜຶ່ງຄ່າ. ຕາງຝ່າຍຜູ້ມີປຸນພອນເຂົາໄລ່ຍຶດລົດເຄື່ອງສີ່ລຳອັນລວມສົ່ງມາຕາງເມືອງໂຮມຕຸມໃນອໍ. ເມື່ອວັນທີ 3 ເດືອນທັນວາ 5 ປີ 2026 ໃນມີຂ່າວງາວອອກມາວ່າ ຜູ້ມີປຸນພອນທີ່ຫຼານແມ່ສະລຽງໂຮມປາຕາງຝ່າຍຊຶກຝ່າຍປະລິຄະໄລ່ກວດທັດເສຍກໍຍຶດເອົາລົດເຄື່ອງອັນໃຊ້ເຍົາສີ່ລຳ ເພາະວ່າມານັບສ່ວນເປັນເງິນກໍເຕຕົກຢູ່ໝອກ 55,000 ວາດ ເມື່ອພວງຮ່າງແຮນທີ່ເຕເອົາລັກລວມສົ່ງຂ້າມແມ່ນ້ຳ ທີ່ຮິມຝັ່ງແມ່ນ້ຳໂຂງຂາ ທີ່ວານແມ່ສາມແລບ ເຈເວັງສົບເມີຍ ເຈດອນແມ່ຮ່ອງສອນໃນອໍ. ໄດ້ຮູ້ວ່າເຈົ້າເຂົາໄດ້ມີລວງລັກລວມນັ້ນຂະນະເນາະ ເອົາລູກຕີຝັ່ງເມືອງໄທເສຍກໍສົ່ງເຂົ້າມາທາງຝັ່ງເມືອງໂຮມຕຸມໄດ້ຂະ. ທາງຝ່າຍພູມິພົນພອນເຂົາກໍລາດວ່າ ມັນອ່ຳຈອມປັກເປິງໝາຍມີນັ້ນນະເນາະ ເມື່ອວ່າເຕສົ່ງອອກກົນກ້າຕັ້ງຂາຍສັງເສມວ່ານີ້ ມັນເຕໄດ້ຜ່ານທາງຫຼານເຮັດຈັ່ງເນີ້ຍ ອັນເຂົາໃນຊ້ຳອ່ຳຜ່ານເຮັດຈັ່ງໃດແລະ ເຕໄດ້ວ່າມີຕາງຜິດເສ ເຕຈ້າງຍາເອົາຕາງຜິດບາບໃບເງິນ ວ່າສັງວ່າຈັ່ງໃດໃນເອາະ. ທາງຝ່າຍພູມິພົນພອນເຂົາລາດທຽງວ່າ ລວງສົ່ງອອກລົດເຄື່ອງໃນເຕໄດ້ເຮັດຈອມຄັກຈອມຕອນຂະ ອ່ຳວ່າເຕເປັນລວງນັ້ນກວາດຕາງທີ່ນັ້ນທີ່ໃນ ມັນກໍເຕມີຄັກຕອນມັນນະເນາະ ຕອນຕາຄົນກະຄົນຂາຍເຂົາເຮັດຈັ່ງໃດເອາະ ເພາະວ່າເຮັດຈອມຄັກຕອນແຕ່ກໍຈ້າງຍາເອົາຕາງຜິດວ່າໃນເຍົາຂະ. ລູກຕີຂ່າວງາໂຫດໃນເສ ກຳໃນເຮົາຂະມາຖ່ອມດ້ວຍຂ່າວທຽງຕອນໜຶ່ງ ອັນໃນຊ້ຳເປັນນ້ຳມັນໃນເອາະ ນ້ຳມັນໃສ່ເປັນປຸງເປັນປຸງເຮັດຈັ່ງໃດນະ. ເມື່ອວັນທີ 3 ເດືອນທັນວາທີ 5 ປີ 2026 ໃນ ມີຂ່າວງາອອກມາວ່າ ພູມິພົນພອນທີ່ແມ່ສະດຽງ ໃຈຕອນແມ່ຮ່ອງສອນຂະ ໄລ່ໂຮມກັນຫຼາຍປ້າຫຼາຍຝ່າຍເສຍກໍຍຶດເອົານ້ຳມັນຈັກ ເປັນນ້ຳມັນເບນຊິນຂະ ທັງໝົດກໍເຕມີຢູ່ 72 ຖັງ 72 ແກລອນນະຂະ. ເພາະວ່າມັນນັບສ່ວນເປັນລິດມັນໃນກໍເຕມີຢູ່ໝອກ 1800 ລິດ ຕົກແມ່ນກາຂັນເງິນ 75000 ບາດຂະ. ຖືກຍາຕິງຍອບໄລ່ເມື່ອພ້ອງຮາງຮຽນເຕຫຼວມເອົາສົງຄາມຝັ່ງໜ້າເນາະ ທີ່ຮິມຮອມຝັ່ງແມ່ນ້ຳໂຂງ ທີ່ວ່າແມ່ສາມແລບ ໃຈຕອນແມ່ຮ່ອງສອນໃນເອາະ. ທາງຝ່າຍພູມິພົນພອນເຂົາຍຶດເອົາເຫເນາະ ຍຶດເອົາເຫຈັ່ງໃດແລ້ວຂະ. ປະໂຫຍກກໍເລີຍຮົບທົບຫັນແກລອນນ້ຳມັນອັນເປົ່າມັນທຽງເຮັດຈັ່ງເນີ້ຍ ເໝືອນຈັ່ງວ່າຮາງຮຽນເຕໃສ່ ແລ້ວກໍຕໍ່ຂຶ້ນເຮືອຂະ ກ້ວຍກຳອ່ຳຍາເຈົ້າມັນຂະເນາະ ເຈົ້າມັນກວ້າງແລ້ວ ແຕ່ກໍບໍ່ຮູ້ໃນ ທາງຝ່າຍພູມິພົນພອນເຂົາກໍຈັ່ງໄດ້ຍຶດເອົາທັງສິ່ງທັງໝົດໃນໄວ້ໃນຂະ. ປະໂຫຍກກໍເຕເອົາຕາງຜິດຄົນຈື່ອັນຂະຈາຍ ເຕເອົາໂຄກົນໃນສົ່ງອອກໂດຍທີ່ອ່ຳເຮັດຈົມໜັງຄັກຕອນອັນປັກເປິງໝາຍມີຕຳວາງໄວ້ນັ້ນໃນເອາະ. ຂໍ້ມູນຕອນໃນຂະ ໄດ້ປີມາທີ່ຫ້ອງການຂ່າວໄທ PBS ຕາມໄວ້ໃນຂະ. ພີ່ນ້ອງເຮົາຄາ ຖ່ອມຂ່າວງາໂຫດໃນເຍົາຫັນເຖິງຈັ່ງຫືພອງຄາ ເມື່ອວ່າພີ່ນ້ອງເຮົາຄາເຕຊື້ລົດຊື້ການັ້ນ ພີ່ນ້ອງເຮົາຄາໄດ້ຟັງຈັ່ງຫືໃນຂະເນາະ ກໍແນະນຳໃນກັນຫຼາຍເຮັດຈັ່ງໃດຂະເນາະ. ເມື່ອຫຼຽວໃນມັນກໍມີລອງທັດແຮງຂະເນາະ ທີ່ໃນເມືອງໂຮມຕຸມກໍໄດ້ຍິນວ່າເปิ้ນທັດລອງໄຫວຂອນຫຼາຍສິນ ເຮັດຈັ່ງໃດມາຈອກແມ່ນຄາ. ພື້ນທີ່ອັນພີ່ນ້ອງເຮົາຄາຢູ່ຄາໂລ ສາຍງານເງົາລາຍເປັນຫືພອງ ອົບລັດໄຄໃນກັນໄລໃນຂະເນາະ. ຍິນຊົມກໍທີ່ຮັບຖ່ອມປັນແຮງຄາ ເອົາໄມສູງຄາ.